ກາບສະບາຍດີຄ່ະ ພີ່ໆ FC ຝັ່ງໄທນະຄະ. ຄຳພອຍຈະມາຕອບ FC ທີ່ຖາມຄຳພອຍວ່າ ມາທຳງານເມືອງໄທຕັ້ງ 10 ປີ ມັນໄດ້ອະໄລບ້າງ ອະໄລຢ່າງເงี้ຍນະທຸກຄົນ. ເຂົາບອກວ່າທຳງານທີ່ປະເທດໄທວ່າຕັ້ງ 10 ກວ່າປີໄດ້ອະໄລບ້າງໃຊ່ໄໝພີ່ໆ? ອີ່ຫຼ້າຊິມາຕອບເລີຍວ່າ ຢ່າງໜຶ່ງກໍຄືໄດ້ທີ່ດິນ ທີ່ດິນກໍລາຄາແບບ ຖ້າລວມໆແລ້ວກໍ 200,000 ນິດໆນະພີ່ໆ. ແລ້ວກໍໄດ້ທີ່ອີກ ໄດ້ທີ່ປ່າອີກ ກໍຖ້າລວມແລ້ວກໍເປັນ 100,000 ທີ່ປ່າແບບ ມັນເປັນປ່າໃຫຍ່ຢູ່ນະທຸກຄົນ. ແລ້ວກໍໄດ້ທອງໃຫ້ແມ່ ອັນນີ້ທຳງານປະເທດໄທນະ. ແລ້ວກໍໄດ້ງົວໜຶ່ງ ເຮັດຫ້ອງນ້ຳໃນເຮືອນ ເພາະວ່າສະໄໝແຕ່ກ່ອນນະ ບ້ານຂ້ອຍກໍບໍ່ໄດ້ມີຫ້ອງນ້ຳເຂົ້າໄປ ເວລາໃຜຊິໄປຫ້ອງນ້ຳ ຫຼື ປວດທ້ອງຫຍັງແບບນີ້ຫັ້ນນະທຸກຄົນ ກໍຊິວິ່ງເຂົ້າປ່າຫັ້ນນະ. ແລ້ວກະໄດ້ຫ້ອງນ້ຳ 50,000 ຫ້ອງນ້ຳມັນລວມເບິດກະ ແລ້ວກໍສ່ວນເງິນເກັບນີ້ບໍ່ໄດ້ມີ ເພາະວ່າຊື້ງົວມາລ້ຽງ ອີ່ຫຍັງແບບເນີ້ຍ ແລ້ວກໍຝາກໃຫ້ແມ່ໃຊ້ທຸກເດືອນທຸກຄົນ. ອາດຊິບໍ່ຫຼາຍນະ ແຕ່ກໍເດືອນໜຶ່ງ 3,000 ແບບນີ້ ເດືອນໜຶ່ງ 3,000 ບາງເດືອນກໍໄດ້ຫຼາຍ ບາງເດືອນກໍໄດ້ໜ້ອຍ. ສົມມຸດວ່າເພິ່ນຢາກໄດ້ຫຍັງກໍຝາກໃຫ້ເພິ່ນຫັ້ນນະ ແລ້ວກໍເກັບເງິນເກັບໃນຕົວເອງ ເງິນເກັບໃນຕົວເອງກໍບໍ່ໄດ້ຫຼາຍເດ້ ແຕ່ກ່ອນນະ ເງິນເດືອນສະໄໝແຕ່ກ່ອນມັນແຄ່ 6,000 ຫັ້ນນະທຸກຄົນ ຫາກໍເພິ່ງຊິມາໄດ້ 10,000 4-5 ປີນີ້ເອງອະ. ແຕ່ກ່ອນນະ 6 ປີ 7 ປີທີ່ແລ້ວອະ ກໍໄດ້ເງິນເດືອນ 8,000. ຂ້ອຍລົງມາແລກໆ ຕັ້ງແຕ່ເງິນເດືອນນະ 2,500 ແມ່ນບໍ່? 2,500 ແລ້ວກໍຂະຫຍັບຂຶ້ນມາ 3,500 4,500 6,500 6,500 ກໍຕັ້ງຫຼາຍປີ ເພາະວ່າຂ້ອຍນະກິນຢູ່ກັບເຖົ້າເຈົ້ານາຍເບິດເລີຍ. ແລ້ວບັດນີ້ຂະຫຍັບຂຶ້ນມາກໍໄດ້ 8,000 ໄດ້ 8,000 ແລ້ວກໍຕອນນີ້ໄດ້ເງິນເດືອນ 12,000 ທຸກຄົນ. ຖ້າເຮົາເງິນເດືອນ 12,000 ເຮົາກໍຮູ້ສຶກວ່າ ເງິນເຮົາຫຼາຍຂຶ້ນແລ້ວຫັ້ນນະ ທຸກຄົນເຂົ້າໃຈບໍ່? ຈົນກວ່າຊິເກັບເງິນໄດ້ 100,000 ນະ ມັນຈັກປີ? ເພາະວ່າຂ້ອຍເກັບເງິນເດືອນໜຶ່ງກະ ຄັນໄດ້ເງິນເດືອນນະ 3,000 ຂ້ອຍເກັບແຄ່ 2,500 ຕໍ່ເດືອນ. ແຕ່ຄັນວ່າເງິນເດືອນນັ້ນຂະຫຍັບຂຶ້ນມາເງິນເດືອນ ຂ້ອຍເຄີຍໄດ້ເງິນເດືອນ 4,500 ມັນຂະຫຍັບຂຶ້ນມາເປັນຂັ້ນຕອນຫັ້ນນະທຸກຄົນ. 4,500 ກໍເກັບ 3,000 ຊີ້ນະ. ບາງເທື່ອກໍຝາກໃຫ້ແມ່ ບາງເດືອນ ເດືອນມັນຕ້ອງ ລາວຕ້ອງໃຊ້ເງິນຫຼາຍ ຍາມໄຮ່ຍາມນາແບບນີ້ນະ ກໍຕ້ອງຝາກໃຫ້ເບິດເລີຍ. ອັນນັ້ນນະ ເກັບໄວ້ໃຊ້ເດືອນລະພັນ. ພວກເຈົ້າຮູ້ບໍ່ວ່າຄຳພອຍນັ້ນໃຊ້ເງິນເດືອນລະພັນນະ ແຕ່ກ່ອນນະ. ແຕ່ວ່າມັນກໍບໍ່ໄດ້ໃຊ້ຫຍັງຫຼາຍ ຂ້ອຍຊື້ແຕ່ຄຣີມທາໜ້າທີ່ເປັນຜູ້ຍິງຫັ້ນນະ. ຄັນເສື້ອຜ້າກໍແຕ່ກ່ອນກະ ເຮົາແບບຢູ່ກັບເຖົ້າແກ່ເພິ່ນ ເພິ່ນກໍເອົາໃຫ້ ບາງເທື່ອກໍໃຫ້ເສື້ອຫຍັງແບບນີ້ ເພິ່ນໃສ່ແລ້ວກະເພິ່ນບໍ່ຢາກໃສ່ ເພິ່ນກໍເອົາໃຫ້ເຮົາຫັ້ນນະ. ແຕ່ວ່າເປັນຂອງເກົ່າເພິ່ນ ແຕ່ໃໝ່ເຮົາກໍດີໃຈແລ້ວລະທຸກຄົນ ດີໃຈແຮງໆ. ມັນແບບເພິ່ນບໍ່ໄດ້ໃສ່ແບບເສື້ອຜ້າຂອງຄົນລວຍເນາະ ເຂົາກໍບໍ່ໄດ້ໃສ່ກັນຈົນເກົ່າຈົນມອງຫັ້ນນະ ຄືຍັງໃໝ່ເລີຍລະທຸກຄົນ. ເພິ່ນກໍໃຫ້ເຮົາ ແລ້ວຄັນເຮົາໄປຊື້ເທື່ອໜຶ່ງ ກໍແຕ່ກ່ອນມັນມີເສື້ອຜ້າອັນໂຕລະ 59 ບາດຫັ້ນນະທຸກຄົນ ສອງໂຕ 100 ນະ. ປ້າ ຂ້ອຍມັກຂະໜາດເລີຍແຕ່ກ່ອນນະ ໄປຕະຫຼາດແລ້ວຊື້ມາເທື່ອລະສອງໂຕ. ສະໄໝແຕ່ກ່ອນຫັ້ນນະ ຫຼາຍປີແລ້ວ ຫຼາຍປີທີ່ຜ່ານມາແລ້ວ. ອີ່ຫຼີ ສະໄໝແຕ່ກ່ອນນະ ຄັນເດືອນລະ 8,000 ຂ້ອຍເກັບເດືອນລະ 6,000 ເງິນເດືອນນະ. ເຈົ້າຄິດເບິ່ງວ່າເດືອນລະ 6,000 ປີໜຶ່ງກໍ 60,000 10 ເດືອນກໍ 60,000 ນະ. ພັດຍັງບໍ່ແມ່ນໄດ໋ ບາງເດືອນກະຝາກໃຫ້ແມ່ 2,000 ກະເກັບເດືອນລະ 5,000. ບາງເທື່ອເກັບອັນນີ້ ບາງເດືອນທີ່ເພິ່ນຕ້ອງໃຊ້ເບິດກະຝາກໃຫ້ເພິ່ນ. ຂ້ອຍເກັບມາເລື້ອຍໆ ເລື້ອຍໆ ທຸກຄົນ ແບບເວລານັ້ນກະ ເວລາມັນຊິຊື້ຫຍັງກະ ທີນີ້ກະຕໍ່ເລີຍທຸກຄົນ. ແລ້ວກະຄິດເບິ່ງເດີ ຂ້ອຍນະຢາກກິນຫຍັງກະປະຢັດອີ່ຫຼີເດີທຸກຄົນ ເຖິງຊິໄດ້ມາເຖິງຈຸດນັ້ນນະນະ. ແຕ່ວ່າຄັນລວມໆແລ້ວກະໄດ້ຫຼາຍຢ່າງຢູ່. ແຕ່ວ່າຕອນເນີ້ຍຂ້ອຍຢາກມີເງິນເຮັດເຮືອນຫຼັງໜຶ່ງ ຫຼັງນ້ອຍໆ ແລ້ວກະຊື້ລົດໜຶ່ງຄັນຫັ້ນນະທຸກຄົນ ເພື່ອທີ່ຊິແບບ ຂ້ອຍຢາກກັບໄປຢູ່ບ້ານນຳພໍ່ນຳແມ່ຂ້ອຍແລ້ວນະ. ພໍ່ແມ່ຂ້ອຍເພິ່ນກະອາຍຸຫຼາຍແລ້ວຕອນນີ້ນະ. ແຕ່ວ່າຂ້ອຍນີ້ຍັງບໍ່ທັນມີຄອບຄົວນະທຸກຄົນ ຍັງບໍ່ທັນມີແຟນ ຍັງບໍ່ທັນໄດ້ແຕ່ງງານນະທຸກຄົນ. ແຕ່ກໍຄັນມີແຟນກໍຊິແຕ່ງງານເລີຍ ແລ້ວກໍ ລ້ວກະເຮັດເຮືອນເຮັດຊານຢູ່ດ້ວຍກັນຢູ່ບ້ານ ຢາກຢູ່ບ້ານນຳພໍ່ນຳແມ່ແລ້ວຫັ້ນນະ. ແຕ່ຂ້ອຍກໍບໍ່ຈັກດອກ ຄັນມີແຟນຢູ່ໄທກໍຢູ່ໄທນຳກັນ ຄັນມີແຟນຢູ່ລາວກໍມາຢູ່ລາວນຳກັນຫັ້ນນະ. ຂ້ອຍນີ້ຢູ່ໃສກໍໄດ້. ແຕ່ທຸກຄົນບໍ່ຕ້ອງຖາມເດີວ່າຄ່າດອງແພງບໍ່ ຄ່າດອງຂ້ອຍກໍບໍ່ເອົາແພງ ຄ່າດອງທຳມະດາເລີຍທຸກຄົນ. ໄວ້ມາເລົ່າຕໍ່ນະຄະ ບາຍບາຍ ໄປແລ້ວ. ຂ້ອຍຊື່ຄຳພອຍສາວລາວເດີ ຝາກທຸກຄົນກົດຕິດຕາມ ກົດໄລ ກົດແຊແດ່ເດີຈ້າ. ດີຄ່ະ.